ବାପା ବାପା ଚଣ୍ଡାଳ ଦଳ ଆସିଗଲେ ରେ। ଚଣ୍ଡାଳ କହୁଛ ଚଣ୍ଡାଳ ଆଉ କଣ ଦେଖୁଛ? ସେ କଥା ଛାଡ। ଛାତ ଉପରେ କବାଟ ଖୋଲା ଅଛି ନା? ମୁଁ କହିବି ଜାଣିନା ବସ କାହିଁକି? କ୍ଲାସ ଅଛି ଅନଲାଇନ କ୍ଲାସ। କି ଅନଲାଇନ? ହେଇ ଅନଲାଇନ କ୍ଲାସ ଜାଣିନାହାନ୍ତି? ଅନଲାଇନ କ୍ଲାସ ଜାଣିନା? ତତେ ମାଷ୍ଟର ଆସି ହେଲିକପ୍ଟର ପାଠ ପଢିବ କି? କଣ ବସିଛନ୍ତି ପାଠ ପଢିବା? କଣ ମଜା କରୁଛୁ ମୋର ସହିତ? କଣ ତମେ ଅନଲାଇନ କ୍ଲାସ ଜାଣିନ? ତମକୁ ଏତେ କଥା କଣ କହିବି? ଛାତ ଉପରେ କବାଟ ଖୋଲା ଅଛି କି ନାଇଁ କହୁନା? ଦେଖିଦବୁ ଭାରି ବଜ୍ଜା ଥିଲୁ ଗୋଟେ, ଏଇଥିପାଇଁ ରାଗ ଚିଡା କିଛି କାମ ଧନ୍ଦା ନାହିଁ, ଖାଲି ଗଲୁ ନା ଗଲୁ ନା ଏ ଦିଟା ଆମର ପାଠ ପଢନ୍ତି କଣ ଅନଲାଇନ କ୍ଲାସ କଣ ଅଛି କଣ କରୁଛନ୍ତି ଦେଖିଦବା। ଦେଖିଲ ନା ଆମେ ଏଠି ଆଉ କଣ ଦେଖିବା କି ଅନଲାଇନ କ୍ଲାସ କରିବା? ବାପା ନା ଚୁପା କେହି ଜାଣିବେ? ଜବରଦସ୍ତ ପୁରା ଝାକାସ। ବାପା ସିଆଡେ ବସିଲେ ଆଉ ତାକୁ ଡାଉଟ ହବାର ନାହିଁ। ଘଣ୍ଟା ଘଣ୍ଟା ଦେଖିବା ପୁରା ମସ୍ତି। ପ୍ଲାନ ଜବରଦସ୍ତ ନା? ଜବରଦସ୍ତ। ଜାଣିଛି ଆମ କାମ ନାହିଁ ଇଏ ଅନଲାଇନ କ୍ଲାସ କରୁଛ ନା କଣ କରୁଛ? କାମ ଆରମ୍ଭ କରିବା। କହିଲେ ବେ ହଉ ହଉ ନଗା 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 रामे मुन्नी बदनाम है ही नहीं, बदनाम है ही नहीं मुन्नी ना किसी ने ये आकाश बत्ता तो हिलो बापा लो किड़े बोलो ओए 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 ऑनलाइन क्लास करतु आराम जते ऑनलाइन क्लास ऑनलाइन हां आराम जते ऑनलाइन क्लास ऑनलाइन क्लास बापा कौन सा क्लास कौन सा ये सोला का पड़ो मार खोल देख कीड़ी दे लग देख खोलना बे बाबा खोल रे बाबा ना बे की दे की चाबी खोल नहीं यही नहीं बापा आकाश और बता आकाश रे बता रे lu bulu madena lu bulu madena देखी मुन्नी लो बिना आनी बदनाम है ही नहीं मुन्नी बदनाम है ही नहीं मुन्नी बदनाम है ही नहीं मुन्नी बदनाम है ही नहीं हमें किसी को ना ना पंगड़ा बाबा फोन ना ना गाशा कगले जा फोन दे फोन बोलो ना याहो सड़ाड़ा भले सेती ओली ऑनलाइन क्लास को याहो मते टी फांका मिलला मु एया सिला की जगह सिला एथर मोरा Thank you.